ားလုံးပဲမင်္ဂလာပါရှင်။ဖရီးတာစတူဒီယိုမှကြိုဆိုပါရစေ။ကျမတို့ channel လေးကနေပြီးတော့ဘုဟုတ္တဖြစ်စေမဲ့အကြောင်းအရာလေးများကိုအစင်မပြတ်တင်ဆက်ပေးလျက်ရှိပါရဲ့ရှင်။အစီအစဉ်လေးမစတင်ခင်ဖရီးတာစတူဒီယိုရဲ့ Facebook page နဲ့ YouTube channel တွေကို like follow and subscribe လုပ်ထားပေးဖို့အရင်ဦးဆုံးတောင်းဆိုချင်ပါတယ်။ဟုတ်ကဲ့ဒါဆိုစီစဉ်လေးစတင်လိုက်ရအောင်။စုံတော့အေဒါတို့နဲ့စုံတော့မောင်ရင်ခဲတို့ရေးသားတဲ့မရဏဧည့်သည်နှင့် CID Inside Story အခန်း1မရဏဧည့်သည်အပိုင်း3ဆက်ရှင်းဆိုသလိုပင်အခန်းတကားကဝင်လာ၏အစင်းစစ်အဖွဲအခန်းထဲဝင်လိုက်သည်မင်းမလာလေးတဦးရက်နေသည်ကိုတွေ့သည်တောင်မော်သူအမျိုးသမီးပီပီသူပပူးမို့လေးကရဲရဲနေနေ၏အခန်းတစ်ခန်းထဲမျိုးသားတဦးနှင့်အတူတဲခိုနေသည်ကိုလူတိသွားသည်ဖြင့်ရှက်၍နက်နာနေနေခြင်းလဲဖြစ်နိုင်ခြေရှိသည်မိခလေးကမူပြက်ချင်းမရှိတုံလုံးချောက်ချားသည့်အမူအရာလဲအလင်းမတွေ့ရဣန္ဒြေရစွာရက်နေသည်မင်းနာမည်ပြောပါအောင်နန်းကလေးရပါစရာအမိမန်ကိုပြောင်းထားသည်နန်းကလေးရဆိုသည့်မိမလာလေးကသူ့အတန်ကိုတုံရင်မှုမရှိအောင်ထဲ၍ပြောနေမှန်းသိတာသည်အဖွဲကားဆောင်ကလည်းတိကျင်သည့်များကိုနန်းကလေးထံမှညှစ်ထုတ်ယူရအောင်မည်မို့ရင်းရင်းနှီးနှီးဆက်ဆံရန်ဆုံးဖြတ်လိုက်ရင်မင်းကစကားပြန်ဆိုဟုတ်လားဟုတ်ကဲ့ပါကျမရဲ့ boss ကတရုတ်လူမျိုးပါမြန်မာစကားလုံးဝမတတ်ပါဘူးတရုတ်စကားမတတ်တဲ့မြန်မာတွေနဲ့ဆက်ဆံရတဲ့နေရာမှာကျမကဘာသာပြန်ပေးရပါတယ်เออဟုတ်ပါပြီဒါနဲ့နေပါအောင်မင်းဘော့စ်ရဲ့နာမည်ကမစ္စတာလီဝေနော်ဟုတ်တယ်ဆရာမစ္စတာလီဝေပါ तू ဘာလို့လုပ်တလဲဒီမေကုန်းကိုတော့မင်းအမှန်တိုင်းဖြေပေးပါဘာဖြစ်လို့လဲဆိုတော့တို့အနေနဲ့မစ္စတာလီဝေကိုမတင်ငါဆရာတွေတွေ့နေရတယ်အဲ့ဒီတော့အခုမေကုန်းကိုမင်းအနေနဲ့အမှန်တိုင်းဖြေမှဖြစ်မယ်အဲ့ဒီလိုဆိုရင်တော့တို့ကိုကိုကြီးရာလဲရောက်ပါတယ်ကဲပြောပါအောင်ကျမတိတလောက်ပြောရမယ်ဆိုရင်တော့ तू ဟာကုန်တယ်တယောက်ပါမြန်မာနိုင်ငံမှာရင်းနှီးမြှုပ်နှံမှုတွေလုပ်ဖို့ရှောက်လိလနေတာလောက်ပဲကျမသိပါတယ်မင်းသိတာဒါအကုန်ပဲလားအစင်စစ်အဖွဲကောင်းဆောင်ကဒီမေကုန်းကိုတော့တမင်မင်းခက်တီတီနဲ့ခတ်မောင်မမေးလိုက်သည်နန်းကလေးကတစ်ချက်ပြုံးလိုက်ရင်ကျမသိတာတော့ဒါအကုန်ပဲဆရာအကယ်၍ तू မမတ်မကန်အနာတွေလုံးမဲ့ဆိုရင်လဲကျမသိအောင်တော့လုပ်ရဲမှာမဟုတ်ဘူးဘာဖြစ်လို့လဲဆိုတော့ကျမကိုဘာသာပြန်အဖြစ်ငှားရမ်းဖို့ तू နဲ့ကျမစကားပြောစဉ်ကလေးကကျမကို तू ကသူ့ရဲ့ကိုယ်ရေးလုပ်ငန်းကိုပိုင်စီးပွားရေးလုပ်ငန်းတွေနဲ့ပတ်သက်လို့တစ္ဆာရှိဖို့လိုတယ်လို့ပြောပါတယ်ကျမကလည်းမစ္စတာလူရဲ့ personal အတွက်ကတော့ကျမသစ္စာရှိနိုင်ပါတယ်။စီးပွားရေးလုပ်ငန်းနဲ့ပတ်သက်လာရင်တော့ကျမ့ကိုနိုင်ငံကပြဋ္ဌာန်းထားတဲ့ဥပဒေ၊နည်းဥပဒေတွေကိုကျမမဖောက်ပြန်နိုင်ဘူးလို့အပြည့်ပြောခဲ့ပါတယ်ဆရာ။ဒါကြောင့်လဲဥပဒေနဲ့မလွတ်ကင်းတဲ့ကိစ္စမှန်သမျှကျမကိုသူဘာဆိုဘာမှမတိုင်မရဲပါဘူး။ဒါကျမအမှန်တိုင်းပြောတာပါ။နန်းကလေးရစကားတွေကရုတ်တရက်ရှိသည်။အမှန်တကယ်လဲသူဒီကဲ့သို့ပြောဆိုဟန်ရှိသည်ဒါဆိုရင်ဒိုးရှိခန်းတွေကိုအဆင်စစ်နေတဲ့အချိန်မှာသူဘာဖြစ်လို့ဗီဒီယိုပေါက်ကခုံချပြီးထွက်ပြေးတာလဲအမှန်ကဒို့အနေနဲ့ဒီ201အခန်းမှာနိုင်ငံသားတဲနေတယ်ဆိုတာသိလို့အဆင်းအောင်စစ်ဖို့ရွေရွက်ချက်မရှိဘူးလေသူဘာဖြစ်လို့ဆင့်ပြေးတာလဲသူ့မှာဘာတွေထူးခြားနေသလဲဆိုတာတော့မင်းသိမှာပါအစင်းစီအဖွဲခေါင်းဆောင်ဤမေကွန်းကိုနန်းကလေးကလူလူလာလာပင်ဖြေသည်ဟုတ်တယ်ဆရာသူဟာလူတဲ့သူတဲ့ကိုတိတ်မထွက်ရတာတော့ရှိတယ်အဲ့ဒါကဒီမန္တလေးမရောက်ခင်ရန်ကုန်သူဝနမြို့မှာနေစဉ်ကလေးကပဲအချိန်ပြည့်အခန်းအောင်နေတတ်တယ်နေစဉ်ထမင်းစားချိန်နဲ့ကိုလက်တန်းစဉ်ချိန်လောက်ပဲသူအပြင်ကိုထွက်လေရှိတယ်ဒီမန္တလေးရောက်ပြီးမကြဘူးကျမကိုအစိတ်ဝဲပေးစမ်းပါလို့ပြောဘူးတယ်ကျမကမစ္စတာလီဝေဘာလို့ပို့လဲလို့မေးတော့ငါသိချင်တယ်လို့ပဲဖြေပါတယ်ဘာကြောင့်လဲဆိုတာတော့သူကမပြောပါဘူး
เอซินซีอภัยกางซองอนิภิญลิวเวซูโดตโยနိုင်ငံသားဧည့်သည်သည်ပိုး၍ပိုး၍စိတ်ဝင်စားစရာကောင်းသောလူတစ်ယောက်အဖြစ်နားလည်လာသည်သူနောက်ကြောင်းတွင်တစုံတရာရှိနေပြီဆိုခြင်းမှလည်းတန်တရားဖြစ်ဖွယ်နန်းကလေးအားထမရနိုင်သမျှသတင်းများကိုဆက်၍အစ်ထုတ်ဖို့ပဲရှိတော်သည်လေကဲဒီညအဖြစ်ပြက်ကလေးကိုပဲပြောဆက်မအောင်တို့အရှိခန်းတွေကိုအဆင်စစ်တော့အခန်းထဲမှာသူပါတွေချူရရဖြစ်နေတယ်ဆိုတာဟုတ်ကဲ့ဆရာဆရာတို့ရှေ့အခန်းတွေကိုစစ်နေတဲ့အချိန်မှာသူဟာထိုင်မနေနိုင်အောင်အခန်းထဲမှာဟိုလျှောက်ဒီလျှောက်နဲ့ခဏမနေအောင်စိတ်လှုပ်ရှားနေတယ်ကျမကသူ့ကိုအေးအေးဆေးဆေးနေပါကျမကြည့်ရှင်ပေးပါမယ်လို့နှစ်သိမ့်နာတော့ပြောလို့မရဘူးအဲ့ရခင်းကြီးကိုစက္ကနဲဆွဲယူပြီးမင်းဒီပေါ်ကကင်ထားငါပြည်ရင်ပေါက်ကစင်ပြေမယ်လို့ပြောပါတယ်ကျမအရင်အောက်သွားပါတယ်သူစင်ပြေစရာဘာအကြောင်းမှမရှိပဲသူဒီလောက်ရုပ်ပြက်စင်ပြက်ဖြစ်နေတာတော်တော်တော့ထူးဆန်းနေပါတယ်ကျမကအင်းမလုံအဲမလုံလုံနေတော့သူ့မှာရှိတဲ့ဓာကလေးတစ်ချောင်းနဲ့သူ့ကိုသူရွယ်ပြီးမင်းငါခိုင်းတာကိုမလုပ်ရင်ငါ့ကိုငါတက်သေးလိုက်မယ်လို့ပြောတယ်ဆရာအဲ့ဒီတော့လေကောင်းပြီလေရှည်စင်းကျင်လဲစင်းလို့ပြောရတာပေါ့နန်းကလေးကပြောလက်ဆာစကားကိုခဏရက်သည်တက်ပြင်းမောကိုရှိုက်ထုတ်လိုက်သည့်အချိန်တွင်အကြတန်ကြားရလောက်ပင်ဟိုတယ်တစ်ခုလုံးတိတ်ဆိတ်နေ၏တစ်ချက်တစ်ချက်ဟိုတယ်ရှိလန်းပေါ်မှမောင်းနှင်သွားသည့်ကားတန်နှင့်ဆိုင်ငယ်တန်များကိုသာကြားရရသည်နန်းကလေးကရက်ထားသည့်သူစကားကိုပြန်ဆက်သည်အဲကျမကလည်းစင်ကျင်စင်းလေလို့ပြောလိုက်ရောအိယာကင်းတစားကိုကျမကိုကိုင်းထားခိုင်းတယ်သူကအဖျားစားကိုကိုင်းပြီးအဲ့ဒီပရင်ပေါက်ကရှော့ဆင်းသွားတာပေါ့ယောက်ျားကိုကြီးတစ်ခုလုံးကိုကျမကြကြတောက်မထားနိုင်ဘူးလေကျမပါရှော့တိုက်ပါသွားပြီးတော့ကျမလက်ထဲကအိယာကင်းစားလွတ်ပြီးသူ့ဝန်းဝန်းနဲ့ပြုတ်ကျသွားတယ်ကြားရတာပါပဲကျမပရင်ပေါက်ကလှမ်းကြည့်တော့ကြောက်အားလန်းအားနဲ့အမောင်တဲကိုသူဝင်ပြေးသွားတာကိုနောက်ဆုံးမြင်လိုက်ရတာပါပဲဆရာဒါပါပဲကျမတိတာဒါအကုန်ပြောခဲ့တာပါပဲရှင်စိတ်ဝင်စားစရာကောင်းပြီးရင်ကောင်းရင်ဖြစ်လာသည်အဲ့စီအဖွဲကောင်းဆောင်အဖို့လှုပ်စရာတစ်ခုသာလင်းကြံတော့သည်လေကဲနန်းကလေးမင်းရဲ့ boss ပစ္စည်းတွေကိုတစ်ချက်လောက်စစ်ကြည့်ခြင်း ਨੇ ဟုတ်ကဲ့ဆရာရပါတယ်ဒီမိခင်တက်တာထဲမှာသူပစ္စည်းတွေထည့်ထားပါတယ်အဲ့စီအဖွဲသည်ပါလာတိတက်တီများရှိတွင်လူဝေဤပစ္စည်းများကိုဥပဒေနှင့်အညီစစ်ဆေးကြည့်သည်ငွေသားအနေဖြင့်အမေရိကန်ဒေါ်လာ100ရန်118ရွတ်တရုတ်ယွမ်ငွေ100ရန်110နှင့်တရုတ်စာဖြင့်ရေးသားထားသောစာရွက်စာတမ်းများကိုတွေ့ရသည်အစီအဖွဲသည်တွေ့ရှိရသောနိုင်ငံသားဖြစ်သူမစ္စတာလူဝေ၏ငွေနှင့်စာရွက်စာတမ်းများကို Unity Hotel Manager အားစည်ရင်းစနစ်တကွအနှံလိုက်သည် Hotel Manager ကိုအောင်ဝင်းက Unity Hotel ရှိလုံခြုံရေးတစ်တာအမှတ်ရှိတွင်တင်စီပေးလိုက်သည်ကဲကိုအောင်ဝင်းအချိန်ကလည်းတော်တော်ညစ်ညက်လာပြီဗျာကျွန်တော်တို့လည်းသွားရအောင်မယ်အဲတခုတော့မှာခဲ့မယ်ဗျာအကယ်၍မစ္စတာလူဝေပြန်လာပြီးသူပစ္စည်းတွေကိုလာယူရင်တော့ကျွန်တော်တို့စီကိုအကြောင်းကြားပေးပါဟုတ်လားဟုတ်ကဲ့ဆရာစိတ်ချပါကျွန်တော်အကြောင်းကြားပေးပါမယ်ကျေးဇူးပဲဗျာသွားအောင်မယ်အမှုစစ်အဖွဲ့ Unity Hotel မှပြန်လည်ထွက်ခွာလာချိန်တွင်ည12နာရီထိုးတော်မီလာသည်မဝင်မရဲတာနေ၏နှင်းမွန်တို့၏ထွေးပွေမှုကြောင့်ညသည်ဆင့်၍အေးနေ၏၎င်းနှင်းကြွေတန်းတဖြောက်ဖြောက်ကလည်းညရင်ခွေမှာပဲ့တင်နေလျက်ပြည်ကြီးတကူမြို့နယ်ကျွဲဆက်ကံရက်ရှိကာကြီးဝွန်အတွင်ဖြစ်သည်ဒီချိန်မျိုးတွင်အခြားသောရက်ကွက်များရှိလူများသည်အေးတန်ကြောင့်နွေနွေထွေးထွေးရှိသောအိယာတွေတွင်စောင်းထူးထူးခြုံ၍ကွေးနေကြမည်ဖြစ်တော်လဲကာကြီးဝွန်အတွင်မှာမူခရီးတော်ခရီးလာများရင်မောင်းသူများရင်နောက်လိုက်များ
ลูกตามามีเนี่ยเสียยาวตัวมีพี่สีก้าลูกเก่าเนี่ยเสียเฉยมายี่สิบนาทีคุยยังมีเนี่ยเนี่ยเงาตาลูรอดีทีนี้มาป่วยเอ็นี่ตัวลูกเองฉันทำได้มีสีมามีอะไรล่ะที่สองเลยดีอยู่กันมาแต่เอซิงตัวเอาเมมแต่เช่วุ่นใจไหลเตี๋ยดีโมเล่สายตาสายหนุ่ยลูมีอะไรเอาเนี่ยอีกเฉยมาดอเนี่ยเลยบวยจีเนจ้าจีมะฮู้มวยอะไรแม่บวยจีเนจินเลยมะฮู้พยาบวยมีอะไรยงตุ้งจ้าตาเด็ดต่อลูทูลูซังกะเลโกวันอ๋องจีเนจ้าจีมีเลยมะฮู้เปล่าทีมยาค่ายตรงอ๋องเช่นนี้ต่อเนี่ยเรนอันนี้เดี๋ยวมาป่าเวย้าวเวเองจีจะเทเรนเนี่ยจะร่างวันเลยพนันมาป่าที่ลูเดียโกทูซังตะบวยวันอ๋องจีชูเนจ้าจีพี่ลูกอเมียใส่เงินจะซ่าไว้อ่องจิชูเนตีกูเลยโซมาโซตาตูดีคงจะล้มเหนื่อยไทยนี่ไอ้ลงแก้มูจ้าตู้ขนาดกูกาจะแซ่แซ่ตรงนี้ตุ้มยาลงด้วยกากระนามันยิ่งตู้กูไว้อ่องจิชูเนตุ้มยาอาอัดให้เดินแล้วยาลงยาเนี่ยตะเว่ยเว่ยจีดีไว้อ่องจิชูเนตุ้มยาเรามาเดียวกาขมยาประตูเลยไม่กงกูตุ้มพี่ขมยาบาลูมิโอเลยเชียล่ะเตยูล่ะทีเมโกงโอเลยตูมาพี่วะตูอโมยากะเมโกงยี่ได้เบโกเลยตีบงมายาทีมยาเอเนจัยนุยตูนัดเทนเซนเน่เลเวนนุยช่วยโซเนตีโกมียาวเนตเล่เล่มีเนียอีตูเวทาติยาวเวเอจีรุยเลยช่วยรุยเนโซโซช่วยช่วยพอดาบาดาเวยมีมาลูมิโอมาบีบีเนสีตั้งเอพี่ก็คือไทยนี่ดูก็ไม่ใช่สาจีเว่ยสุดท้ายแต่เนี่ยคืออยู่หน้าแต่นี่ดูมีอะไรสิทีตัวต่อรู้ที่กูนี่กูเป็นยังไม่เมียพี่ไม่อยากพี่นี่ดีก็คดีที่ใช่มาเป็นสายการที่จะลาดีสายการบอกมาไม่เคยเดียวเส้นลายไม่เคยก็วันอื่นเดียวลูกจะโตเว้ยเว่ยเช่นนี้กูจีดีตัวมีอะไรก็อันนี้เรามาป้าพันนับล้านเนี่ยแต่จะตรงนี้ดิเชียนโลโลเตียวโลโลลูเตียววันอ่อนในตัวมีอะไรมาเตียวจะเผาพี่เมฆงจุ่มเมนี่ดิลูเซงกาเลยยามาสักการ์เนี่ยเมฆที่เมฆงมีอะไรเปลี่ยนมาพี่น้าเลยฮันเลยอมุยามาพี่ดิเนี่ยไม่เคยก้าลูเอาจามาโตถอยลูเซงอันนี้นะลูเซงอันนี้มาจะไรดิลูเซงกาเลยตู้กูมองจีอีลูเซงอีเมฆงมีอะไรที่เดินเล่นพี่เนี่ยมุมยาจ้าจีกันดาวมอกเจ้าเจ้าอะไรล่ะไม่เกลี่ยกะลูซี่เจ้าบีตัวสี่ยันอับยองนุ่ยจะคู่พี่กังกูเนี่ยตาจ้าเนี่ยอยู่นู้นสั่นเลยทีลูซี่มีลงด้วยกะแต่ละละเจ้าป้าตัวเลยตู้กูเจ้าเปลี่ยนจีทีไม่เกลี่ยกะเชี่ยบ้าตาสักห้าพี่มิงลาบ้าหูปนี่แต่นายาพิจีทีแต่เซงกะเมียหมาจงอยู่มาตีมาตาขังโอขาพยาดีทบกะตูเชี่ยมหัวบูหูดอกอภีตีรอเลยไม่กลิกะเชี่ยเดียวมาลีปีปีเดียวบาตาสักห้าพี่พยองอยู่มิงลาบาหูนกเสจีพยานี่好ลูเซงกะนักขันอาสงจงยอมยาพยองอยู่ตูกบพยองจีเย่ขังโอสักคะแนนยิ่งพยาดีตูกะเดียวลืมอยู่เดียวพี่จังตีจ้าตัวแกบีไม่เคยเลยก็ยืนด้วยเจ้าปู่ปู่จะคอยตามอยู่ตู้กูไปดิตู้ก็ยืนด้วยเจ้าที่อยู่ลาดิประกันลงกูและนับพายเพียงสองกันอยู่ท้องจีนเอซี่นี่หันสีดอและอสงกูอปูจะไปยืนยืนด้วยเจ้าปู่ปู่กูจะพูดพูดมองตาดิและชาวมาแต่เส้นยืนได้ตัวสีเหวินตัวดิอปูจะจ้าตัวสาวผิวยาวนี่หันสีดิลูเซนอีผิวแบบผิวยาวเนี่ยนามาตัวอย่างอันเนี้ยล้วนหลายที่ใช่มาเป็นไม่เคยก็ตู้กูเจอปาตาสักอาพี่วันอ่อนในตู้เรียนมาตีเอาตู้ดูกับอย่างไรดีเช่นที่มาจ้าจานี่ลูกมาเก่าเช่นจะมาหน้ากูไล่เขะเช่นลูกเรากูนี่กูจะมาไปไหนมาเลยใช่ชาเลยชาเลยจะมาเอ็มมาเที่ยวคุลุยาเลยฮอบีล่ะตู้ก็ขังกูสักคะแนนยังไรดีทีโมไม่เคยก็วันอ่อนในดีลูกเอาจีบแผลเลยเลยแย่
ตูกะเช่าเดียวเดียวปะอพ่อเนี่ยพยายามพูดลายเองตูกะเดียวเช่ากูเอบีนั่งเช่าทัวร์ลามียากะยศีเลบีทีเนียกูยาวลาราบาเวไอ้ดอกทีเนียจะมาเองกูขอตัวบีติดท้าไล่เมย์มันน่าจะมาตูเบียวเรนียกูสงสารบีไล่บัวไล่ป่าเมย์ลูกเอ๋อกะกำมาลีสกากูจีเนี่ยตัวจ้าทีบุมตีพามตีจู่จีจางจีพี่เนี่ยทีลูเซงกูเลยสานาจีมีอาพี่จีเองกางตัวเสียเสียงจ้าทีเมฆเลิกาซอซอกาทุสีลาทีใส่กานาจวนตาเซงกูจีเองตูกาชีมาซีเลยกาจีวันเนี่ยมาทัดตัวทีเนี่ยกาเอ็มยานี่เซพี่เดลูสาวเลิกาเลยยิ้มยิ้มยาเว่ยได้แค่นี้เซเป้ทีเนี่ยนิมงจามาทูพ่อเลยเวมียิ้มยาเจ็บพี่เนี่ยทีลาดีเลยมาวุ้มเย่ตาเซตาเลียเปลี่ยทูเนี่ยจีจีแต่คงมีเนี่ยด้วยมาแนนตีระมีมันงบยังทาดีแนนตีระอีเอ็นเว่แนนตีระก็เอเดตีอมีตากูมีด้วยทวีพิเศษยังเอ็นด้วยอัตินชีเนี่ยดีเอาไว้สามยากูทบไปเลยดีเก๋เสียยันเช่นนี่เดี๋ยวมาเอาละอริเอาไว้ด้วยกูเล่าไล่ป่าอ๋อเจ้าตัวไปไม่คลีแต่ยอมีตากะแค่จะแค่ในวันยุ่ยแนนตีระทบไปดีเอาไว้ยานเนี่ยตัวเวลาดียาวเอ็นจีกูเล่าไว้เลยดีแกมีตัวเนื้อตัวเต็มตัวกางกางตัวดีหูตัวกูตัวอาเจนไลดีและสิตัวยาวเนื้อดีเอ็งกเลก้าถ้าแท้ใจมีสาเล็บพี่เอ็งก็ไม่จีลาตัวเลยลองจมูกสิทีทีนี้ตัวจงด้วยกันยาดีอาจจะเดมยาจามากางกางท้องมาซะตัวลุ่มยาวเขยบีหูยเลยวันตาอายาจุ่มมีทีตัวแค่เนี่ยมาทั้งหลายใจหน่วยเอ็งก็สิสติสบายบ่เรื่องอังเวททางน้องท่านเนี่ยดีกาแฟขวดเท่ามากาแฟนั่นเด่นๆอ่ะตู้กูจุ่นเนี่ยอีตู้ก็ลุ่นเนี่ยดีสตีกงเนี่ยทันทีอเมริกาเมียก็ยืนยันจะทำบุญเนี่ยสาเสียมุมยาโก้อยู่ไหนเก้กาแฟเต้าป่ะมองเลยสาวะสาเหตุเต้าเนี่ยมาเอซีซีจะขายเบี้ยจ่ายรับบ่เจ้าตัวไปไม่เคลียร์อเมริกาก็มองตะคุยอยู่สาดีกาแฟบุบๆก็เลยหมดเอาไรทีตูเตตตาซาเต้าเขยาดีซาสามยาเรื่อยอินยาซาเต้าไรยาดีกาแฟเนี่ยหมดดีบ้านเนี่ยไม่เช่นตาอ๋องอายาตาสีส้มนัตเต้าตาเนี่ยพี่ตีหูด้วยไรมีอีตะโกลงช่วงมีอันวิทย์ตัวดีเลยตูซาเนี่ยเต้าเนี่ยดีโอจีเนี่ยดีเอ็มยูตามีโอตูกาเปียงจีไลเย่เจนจันนี่เปียงไลทีไม่เจริญเลยงาปอมาอายามยาเนี่ยพี่ไม่เคลียไอ้เจ้าสู้กูอะคุณเต้นเนี่ยค่ะกูเพียงสับปะไม่เนาะนั่นตีรากาเลยเปลี่ยนอยู่กางตาเสียเงียบๆกูรู้ใจอีสักกูอะที่มาเปลี่ยนจะมาเนี่ยไหมก็นั่นตีราบาลุงยูก็เช่นเดียวสู้ว่าหรอเก้เช่นเนี่ยแม่เนี่ยเอลูกายเนี่ยเลยสาเลยเปลี่ยนองลีกูเนี่ยแม่ก็ลิ้วเว็บาเนี่ยรากาเที่ยวบีเช่นเราบีเนี่ยลิ้วมีมันในบาร์เลยเมื่อมาในงานกูอากูลาลาการ์โรชินิมิโอนามูเลพุลาลิลาลาบาโอ้ท่านเนี่ยนี่บ้าอ๋อเช่นเมื่อมาในงานกูลาลาเตียวเวนพี่เวนกุยปีจานเนี่ยลาลามโหปุลาโหป่าเลยเตียวเวนปีจานเนี่ยลาลาบาถ้าส่วนดีเนี่ยเช่นพับพี่ลูกพี่ลาลาเลยเออลาการ์โรยูเอกาคิดจะจุยเวสินซาดีตัวกูจะเชิญลงสร้างจีเนติไม่เคลื่อนเชื่อมามุสกามมาอังตรีทายเวพยายามอยู่นานเลยเนติตัวเวสินาเนติโกไม่เคลื่อนไม่ยังมีเสียงตอนละสักกอบิกว่ากูสวยบ่ดูเงี้ยตาจ้าเปลี่ยนชาไลติและกูเลยและตัวบัวเพี้ยตัวเองกูก็ชุนที่เขาเดินมาเจนเลยเลยกูเนี่ยดูไม่เคลื่อนที่เอาเลยสิเนี่ยพี่เชนอ๋อทีนี้เอเซียนวันสุดเลยเอริโกเอซี่มาตามีบุเลยเอริกไอซานเนกูแพงขยามาเจ้าเดแต่แกลูทีก้าลูริก้าแต่ยองจุยบารีแต่ลาตอลาลอยเองกูเชียร์ยามเองเอริลูเชียร์ยังเชื่อเสียรีพี่เมลีถ้าเจ้ากูเจ้าเนฮอเดบอกกับซินบีเกมิดาบ้าอ๋อฮู้ล่ะไม่เคลียร์ก้าตูเบียวจะการีกู
လက်ခံဟန်တူသဖြင့်သူစိတ်သက်သာရရသွားသည်တကယ်တော့ဟိုတယ်တွင်တဲခွန်နေသောဧည့်သည်သည်ရက်ွက်ထဲမှတဲတကယ်သို့ကိုယ်တိုင်ဧည့်စင်းတိုင်စရာမလိုပါဧည့်စင်းတိုင်သည့်အလုပ်ကဟိုတယ်ကပင်သက်ဆိုင်ရာသို့ဧည့်သည်စည်းရင်းကိုပို့၍ဧည့်စင်းတိုင်ကြသည်မှာထုံးစံဖြစ်သည်ဒါကိုမိကလေးကမသိသဖြင့်သူပြောစကားကိုယုံသွားခြင်းဖြစ်သဖြင့်တော်သေးသည်ဟုတမောရှိုက်မိသွားသည်ရှင်တဲနေတာက Unity Hotel နော်ဟုတ်ပါတယ်ကျမမနေ့ကျရင်အဲ့ဒီ Hotel ကိုလိုက်ပို့ပေးပါမယ်ကို Hotel ကိုမပြောင်းချင်သေးဘူးကရန်ကုန်ကကိုမိတ်ဆွေတွေနဲ့အရင်တွေ့ချင်သေးတယ်နန်းတီတာကမျက်မှောင်ကျွတ်၍စဉ်းစားသည်သို့တော့စောတကမတက်လူဝေးဤစိတ်တိုင်းကြလာရောရန်ဆုံးဖြတ်လိုက်ဟန်ဖြင့်ရန်ကုန်ကUnity စူးစမ်းလုပ်ငန်းမန်နေဂျာဦးကျော်ကျော်ဆိုတာကိုမိတ်ဆွေပါသူ့ကိုဖုန်းဆက်ပြီးဒီကအကျိုးအကြောင်းပြောပြီးအမြင်ဆုံးလိုက်လာဖို့ပြောပေးပါကိုအကူကြီးလိုနေတယ်ဒီကိုကိုယ်တိုင်လိုက်လာပြီးရှင်းပေးမှဖြစ်မယ်လို့ပြောရင်သူချက်ချင်းလိုက်လာပါလိမ့်မယ်ကျေးဇူးပြုပြီးကူညီပါအောင်နော်နန်းတီတာကခေါင်းကိုဆက်ခနဲ့နှိမ့်လိုက်ရင်ကောင်းပါပြီမနက်မိုးလေးနာနဲ့ကျမရန်ကုန်ကိုဖုန်းဆက်ခေါ်ပေးပါမယ်ရှင်မိတ်ဆွေကိုကြော်ကြော်ကိုလည်းရှင်ပြောခိုင်းတဲ့အတိုင်းပြောပေးမယ်လေ။ကဲရန်ကုန်ဘုန်းနံပါတ်ရှင်မှတ်မိရင်ဟောဒီဆောင်ရွက်မှာရေးပေး။နန်းတီတာကဆောင်ရွက်လို့တရွက်ဖြင့်ဘောပင်ကိုချပေးသည်။လူဝေကဆောင်ရွက်ပေါ်တွင် Unity ကြော်ကြော်ဤဖုန်းနံပါတ်ရေးပေးလိုက်သည်။ထိုညကနန်းတီတာနှင့်လူဝေစကားတပြောပြောနှင့်မိုးစင်စင်လင်းသွားခဲ့၏။တမေးမှပင်မမေ့လိုက်ရ။ရန်ကုန်မြို့၈ရက်တလ2004ရက်နေ့ Unity အကျိုးဆောင်လုပ်ငန်းရုံးစူးရှာသည့်တယ်လီဖုန်းခေါင်းလောင်းတန်ကြောင့်ဇပွဲပေါ်ရှိတယ်လီဖုန်းကိုဥကြော်ကြော်ကောက်ကင်လိုက်သည်ဟယ်လိုအမေရှိပါခင်ဗျ Unity အကျိုးဆောင်လုပ်ငန်းကမန်နေဂျာဥကြော်ကြော်စကားပြောနေပါတယ်ဗျာမစ္စတာလူဝေခင်ဗျားနဲ့အတူခင်ဗျားအိမ်မှာရှိနေတယ်ဟုတ်လားအေးညခါဖြစ်တဲ့ကိစ္စနဲ့ပတ်သက်ပြီး Unity Hotel ကမန်နေဂျာဦးအောင်ဝင်းကဒီမနက်ကျွန်တော်စီဖုန်းဆက်လို့အကြောင်းဆုံးသိပြီးပါပြီလောလောဆယ်သူ့ကိုခမည်းပဲတာဝန်ယူပြီးထိန်းပေးပါအောင်သူကမြမလိုလည်းမတက်ဘူးဘယ်ကုန်းမှလည်းသူတယောက်ထဲသွားတတ်မှာမဟုတ်ဘူးကျွန်တော်ဒီညရထားနဲ့မန္တလေးကိုတက်ခဲ့ပါမယ်မနက်ပြန်မနက်ပိုင်းရောက်မယ်လေကျေးဇူးပြုပြီးခမည်းအိမ်လေးစာလေးပေးပါလားကျွန်တော်လာလို့ရအောင်ဟုတ်ကဲ့ဟုတ်ကဲ့ကျေးဇူးပါပဲခင်ဗျမန္တလေးမြို့ကိုရက်တလ2004ရက်နေ့မနက်ပိုင်းမှာပင်ဦးကျော်ကျော်မန္တလေးသို့ရောက်သည်ရောက်ချင်းပင်ပြည်ကြီးတခုမြို့နယ်ရှိနန်းတီတာဤနေအိမ်သို့အငါးကားတစ်စီးဖြင့်တက်သွားခဲ့သည်အစဉ်သင့်ပင်လူဝေကိုနန်းတီတာအိမ်တွင်တွေ့သည်လူဝေကိုကဲတင်ထားသည့်နန်းတီတာနှင့်လူဝေကအတော်ရင်းနှီးမှုရှိနေကြောင်းဥကြော်ကြော်ကတွေ့ရသဖြင့်အံ့ဩရပြန်သည်လူဝေကခမရရောက်လာတာနဲ့အတော်ပဲဥကြော်ကြော်ကျွန်တော်ဟိုတယ်မှာမနေချင်တော့ဘူးဗျာဟိုတယ်မှာရှိနေတဲ့ကျွန်တော်ငွေတွေနဲ့ပစ္စည်းတွေကိုခမရသွားယူပေးပါကျွန်တော်ဒီကပဲစောင့်နေမယ်အဲ့လိုလုပ်လို့မရဘူးမစ္စတာလူဝေဟိုတယ်မန်နေဂျာကကျွန်တော်ကိုဖုန်းဆက်တုန်းကခမရတကယ်လို့ကျွန်တော်စီလာရင်ပဲဖြစ်ဖြစ်ဒါမှမဟုတ်အဆက်အသွယ်ရရင်ပဲဖြစ်ဖြစ်သက်ဆိုင်ရာတွေနဲ့ရှင်းပြီးသူ့ဟိုတယ်မှာအပ်ထားတဲ့ငွေနဲ့ပစ္စည်းတွေကိုခမ ्या ကိုယ်တိုင်တရားဝင်လက်မှတ်ထိုးပြီးထုတ်ယူပါလို့မှားထားတာရှိတယ်။အဲ့ဒီတော့ကျွန်တော်နဲ့အတူခမ ्या လိုက်ခဲ့ပါရှင်းစရာရှိတာတွေကိုကျွန်တော်လိုက်ရှင်းပေးမယ်။ပြီးရင်ခမ ्या နဲ့ဆိုင်တာတွေကိုတရားဝင်လွှဲပြောင်းယူပြီးခမ ्या ကြိုက်တဲ့နေရာမှာနေပေါ့။လူဝေကသက်ဆိုင်ရာများနဲ့ရှင်းရမည်ဆိုတဲ့ဖြင့်မျက်နှာပြက်စပြုသည်ခြေတုံလက်တုံဖြစ်နေသည်သူအတော်ပင်မူပြက်နေ၏ကျွန်တော်ကိုယ်တိုင်မလိုက်လို့မဖြစ်ဘူးလားဦးကျော်ကျော်မဖြစ်ဘူးမစ္စတာလူဝေခမည်းကိုယ်တိုင်တရားဝင်လက်မှတ်ထိုးပြီးမှခမည်းပစ္စည်းတွေရမှာကိုဘာမှမဟုတ်တာလှုပ်ထားတာမှမဟုတ်ပဲဗျာကြောက်စရာမရှိပါဘူးကျွန်တော်ရှင်းပေးပါမယ်လိုက်ပြီးမျက်နှာပြရအောင်ပါပဲလူဝေကိုဥကြော်ကြော်ကဖြောင်းဖြား၍
အချိုးချောင်းပြောပြနေတော့လဲလက်ခံချင်ပုံမရအတင်းရင်းနေသေးသည်ကျွန်တော်ကိုယ်တိုင်မလိုက်လို့မရဘူးလားဗျာမရဘူးဗျဒါကကျွန်တော်တို့နိုင်ငံရဲ့အစင်လာပဲလေလိုက်နိုင်ရမှာပေါ့ခမရတို့နိုင်ငံထဲတော့အတူချင်းမတူမယ်ဒီမှာကဒေသဆိုင်ရာအာဏာပိုင်အဖွဲ့အစည်းတွေနဲ့အခါအားလျော်စွာညှို့ကြချက်နဲ့စီမင်းစည်းကမ်းတွေကိုလိုက်နာမလိုက်နာလို့ရကိုမရဘူးမစ္စတာလူးဝေအနဲ့ထွင်ရမှာကိုပစိန်နဲ့ထွင်းတယ်လို့ငယ်တဲ့အမှုကြီးအောင်လုပ်တယ်လို့ဖြစ်သွားနိုင်တယ်ဗျဟုတ်သားပဲအကိုဥကြော်ကြော်ပြောတာဟုတ်တယ်လေလိုက်သွားပါညီမအပြင်ကစောင့်နေပါမယ်ရှင်းစရာရှိတာရှင်းပြီးရှင်းစရာရှိတာရှင်းပြီးသွားရင်အကိုညီမစီပြန်လာခြင်းလဲလာခဲ့ပေါ့နော်အေးကောင်းပါပြီညီမရဲ့အကိုလိုက်သွားပါမယ်ပြဿနာကိုနန်းတီတာဝင်ရှင်းပေးမှပဲအဆင်ပြေသွားသည်နန်းတီတာနှင့်လူဝေကညီမရဲ့အကိုရင်းနဲ့မုန်းမွန်နေ၏အနားမှာရှိနေသည့်ဥကြော်ကြော်ပင်မနေတတ်နိုင်အောင်ပင်ရင်းနှီးမှုအတိုင်းတာကတစ်ဖက်ဆုံးသို့ပင်ရောက်ရှိနေပြီလားမသိတော့ဥကြော်ကြော်ကမစ္စတာလူဝေကိုခေါ်၍အငှားကားဖြင့် Unity Hotel သို့လာလိုက်သည်ဟိုတယ်မန်နေဂျာရုံးခန်းတွင်သက်ဆိုင်ရာများနှင့်ပါတွေ့၍ဥကြော်ကြော်ကအကျိုးအကြောင်းတင်ပြရသည်သက်ဆိုင်ရာများအနေဖြင့်လည်းမတင်ငါပွဲတက်တဲ့အထောက်ကြားတစုံတရာမတွေ့ရသဖြင့်မစ္စတာလူးဝေအခန်းမှတင်စီအနှံထားသောပစ္စည်းများအားတက်တဲ့များရှိတွင်မစ္စတာလူးဝေအားရေတွက်စစ်ဆေးခိုင်း၍ပြန်လည်အနှံပေးလိုက်သည်စကံမြမလေးနန်းကလျာကိုလည်းမစ္စတာလူးဝေမှပေးစရာရှိသည့်ငွေကြေးများကိုအခြေအလဲပေးခန့်လိုက်သည်နန်းကလျာကလည်းဟိုတယ်အခန်း201ကိုပြန်လည်အနှံ၍ချက်ချင်းပင်ထွက်ခွာသွားခဲ့သည်ရှင်းစရာရှိသည့်များကိုအားလုံးပင်ဥကြော်ကြော်ကဦးဆောင်၍ရှင်းပေးခဲ့ပြီဟိုတယ်မှပြန်အထွက်တွင်ခမည်းအခုဘယ်သွားမှာလဲမစ္စတာလူးဝေကျွန်တော်နန်းတီတာရဲ့အိမ်ကိုပဲပြန်သွားလိုက်အောင်မယ်ဦးကျော်ကျော်တရက်နှစ်ရက်နေပြီးမှတရုတ်ပြည်ကိုအပြည့်ပြန်မယ်လေကောင်းပါပြီကျွန်တော်လည်းဒီနေ့ညနေပဲရန်ကုန်ကိုပြန်ဆင်းတော့မယ်ခုလိုအဆအဆရရလိုက်ပြီးအကူအညီပေးတဲ့အတွက်ဦးကျော်ကျော်ကိုကျေးဇူးတင်ပါတယ်ဗျာနှစ်ယောက်သားချစ်ခင်ရင်းနှီးစွာလက်ဆွဲနှုတ်ဆက်ကြ၏ရုတ်တရက်တယောက်လက်ကိုတယောက်မလွတ်မိအောင်ပင်တခဏတင်းကျပ်စွာစုပ်ကင်ထားမိကြသည်သည်သွားမယ်နော်မစ္စတာလူးဝေကောင်းပါပြီဦးကျော်ကျော်တယောက်နဲ့တယောက်ကြောခိုင်းလိုက်ကြ၏ဤဒီမှာထာဝရခွဲခွာခြင်းဆိုသည်ကိုမူနှစ်ဦးစလုံးမရဲမိပါလေအထက်မြန်မာနိုင်ငံမှုခင်တပ်ဖွဲ့ခွဲမှုရုံမန္တလေး CID တပ်ဖွဲ့ခွဲမှုရဲမှုကြီးဤရုံကန်းသို့ဒုတိယတပ်ဖွဲ့ခွဲမှုဒူးရဲမှုကြီးဝင်ရောက်လာလျက်အလေးပြုလိုက်သည်ထိုင်ပါဟုတ်ကဲ့ဒူးတပ်ဖွဲ့ခွဲမှုကခုံလုံးတစ်လုံးကိုဆွဲခိုင်းဆွဲထိုင်သည်တပ်ဖွဲ့ခွဲမှုကဖက်လက်စဖိုင်ကိုပိတ်၍ဒူးတပ်ဖွဲ့ခွဲမှုစီတွန်းပို့ရင်တရုတ်နိုင်ငံသား၃ယောက်ပျောက်နေတဲ့ကိစ္စနဲ့ပတ်သက်ပြီးရန်ကုန်အင်းစိန် CID ကစာဝင်လာတယ်ဗျာဟုတ်ကဲ့တက်ဖွဲ့ခွဲမှုပျောက်နေတဲ့တရုတ်၃ယောက်ထဲကလူဝေဆိုတဲ့တယောက်ဟာကျုပ်တို့မန္တလေးကိုရောက်နေတယ်တဲ့သူတက်နေတာက Unity Hotel မှာအော်ဟုတ်ကဲ့ခင်ဗျဒုတိယတက်ဖွဲ့ခွဲမှုကအမည်နဲ့ဟိုတယ်လိပ်စာကိုမှတ်စုစားအောင်မှာချရေးလိုက်သည်တစ်ဆက်ထဲမှာပင်တက်ဖွဲ့ခွဲမှုဆက်ပြောမိစကားကိုနားဆွင့်ထားသည်အဲ့ဒီတော့ကျုပ်တို့ကသူ့ကိုရှာပြီးစစ်ကြည့်ရမယ်လို့စာထဲမှာပါတယ်။သူနဲ့အတူပြောင်းနေတဲ့မစ္စတာယူဘိုဝမ်နဲ့သူ့ရဲ့ဇနီးဆန်ဟုန်ရှန်တို့ဘယ်ရောက်နေလဲဆိုတာသူသိနိုင်တယ်တဲ့။အဲဒါကြောင့်သူ့ကိုရှာဖို့စစ်ကြောရေးလုပ်ပြီးအမြန်ဆုံးပြန်တင်ပြပါတဲ့။သူတို့ကလည်းဌာနချုပ်ကိုအစစ်စစ်ပြန်တင်ပြရမယ်တဲ့။အခုတရုတ်တွေပြောဆုံးနေတဲ့ကိစ္စနိုင်ငံကြရဲ့ရုံးနယ်လဲဆိုင်းနေတယ်တဲ့ဟုတ်ကဲ့ပါခမအဲ့ဒီတော့တက်ဖွဲ့တက်ဖွဲ့လွတ်ဗျာဟုတ်ကဲ့ပါတက်ဖွဲ့ခွဲမူရ
ยูเนตี้โฮเทลมันเดเลมิโอ12ရက်တလာ2004ရက်နေ့အမှုစေအဖွဲ့ကဟိုတယ်မန်နေဂျာရုံးခန်းကိုတန်း၍ဝင်ခဲ့သည်တယောက်နှင့်တယောက်ကမျက်မှန်တမ်းမိနေကြသဖြင့်ဟိုတယ်မန်နေဂျာဦးအောင်ဝင်းကထိုင်ရမှထား၍ခရီးဥကြိုပြုသည်ဟာဆရာတို့ပါလားအကြောင်းထူးရှိပြီရဲ့တူတယ်ပြောကျွန်တော်ဘာကူညီရမလဲဦးအောင်ဝင်းဟိုတယ်မှာတဲနေတဲ့တရုတ်နိုင်ငံသားမစ္စတာလူဝေကိုနည်းနည်းပါးပါးမေးစရာလေးရှိလို့ခဏလောက်ခေါ်ပေးပါလားဟာမစ္စတာလူဝေကချက်ကောက်လုပ်သွားပြီဆရာရဲ့ဘယ်နေ့ကချက်ကောက်လုပ်သွားတာလဲမစ္စတာလူဝေဆိုတာရောတေချာရဲ့လားဦးအောင်ဝင်းရဲ့သူ့ကိုကျွန်တော်ကောင်းကောင်းသိပါတယ်သူကပြဿနာနည်းနည်းရှိတဲ့ဧည့်သည်ဆိုတော့မမရရရှိနေတာပေါ့ဗျာသူကိုရဲ့နေ့ကကျွန်တော်ဟိုတယ်ကချက်ကောက်လုပ်သွားတာဆရာရဲ့ပြဿနာပဲဗျာမဆက်လို့ရမှန်းအောင်မသိတော့ဘူးအမှုစေအဖွဲအတွက်စိတ်တက်ကြစရာပါပဲပြင်မဲ့ရှိနေသည့်နေရာကိုမိုင်400ကျော်ဝေးသည့်ရန်ကုန် CID ရုံးကတည်နေသဖြင့်သတင်းပေးသည်သူတို့ကစစ်စစ်ရန်တော့ခေါ်တော့အခါပြင်မဲ့ကဟိုတယ်မှထွက်သွားသည်မှာ3ရက်ရှိသွားပြီဆိုတော့တကယ်သာသူသွားမယ်ဆိုရင်တရုတ်ပြည်ပင်ပြန်ရောက်နေလောက်ပြီအမှုစေအဖွဲကောင်းဆောင်အကျန်အိုက်သွားသည်ကိုဟိုတယ်မန်နေဂျာဦးအောင်ဝင်းကလည်းအထာပေါက်သွားဟန်တူသည်သူရှိနေနိုင်သေးတဲ့နေရာကိုတော့ကျွန်တော်သိတယ်ဆရာဟာဟုတ်လားကဲပြောစမ်းမအောင်ဗျာသူဘယ်မှာရှိနိုင်တယ်လဲပြည်ကြီးတခုမြို့နယ်ကျွဲဆက်ကန်ရွက်ကကနန်းတီတာဆိုတဲ့ရှမ်းတရုတ်မာလေးအိမ်မှာပါဆရာကျေးဇူးပဲဗျာပြည်ကြီးတခုမြို့နယ်ရှိနန်းတီတာ၏အိမ်ကိုချက်ချင်းတန်း၍လိုက်ကြသည်နန်းတီရာ၏အိမ်ကလေးကခြံနှင်းဝန်းနှင့်တထထိုက်ကလေးဖြစ်၏အမှုစေအဖွဲရောက်သွားချိန်တွင်နန်းတီရာနှင့်မစ္စတာလူဝေကအပြင်သွားတော်မူဆက်ဆဲသူတို့ကရက်လိုက်သည်နှင့်တန်းအတော်ဖြစ်သွားကြသည်မစ္စတာလူဝေဆိုသည့်နိုင်ငံသားမျက်နှာကအတော်ပြက်နေ၏နန်းတီရာဆိုသည့်ကလေးမကတော့ခက်တီတီနန်းတီရာဆိုတာမင်းလားဟုတ်ပါရဲ့ရှင်ကျမပါဘာကိစ္စရှိလို့လဲအကိုတို့ကဘယ်သူတွေလဲရင်နန်းတီရာကအရက်ဝတ်နဲ့အိတ်ကိုစီလွှဲထားသည့်အမှုစေအဖွဲ့ဝင်များကိုတယောက်ချင်းခြေဆုံးခေါင်းဆုံးကြည့်သည်တို့က CID ကပါသူကမစ္စတာလူဝေလားဟုတ်ပါတယ်လူဝေကမြန်မာစကားနားမလည်တော့လဲသူ့အမိပါလာတဲ့ဖြင့်သူ့အကြောင်းဆောင်စမ်းနေမှန်းသိပုံရသည်သူမျက်လုံးတွေကဟိုကြည့်ဒီကြည့်ပြေးလဲရှာနေသလိုမျိုးမို့အမှုစေအဖွဲ့ဝင်များကမတိမတဝိုင်းထားလိုက်ကြသည်မစ္စတာလူဝေဟုတ်တယ်ဆိုရင်တော့သူ့ကိုငါတို့ခဏခေါ်သွားမယ်ဘယ်ကိုခေါ်သွားမှာလဲရင်နန်းတီရာကပြပြတလဲမေးသည်လူဝေအတွက်စိုးရိမ်နေပုံရကြောင်းလဲပေါ်လွင်နေ၏အမှုစေအဖွဲ့ခေါင်းဆောင်က CID ရုံးကိုခေါ်သွားပြီးမေးစရာလေးတွေမေးမှာပါမစိုးရိမ်ပါနဲ့ပြီးသွားတာနဲ့ဒုံမင်းစီကိုပြန်ပို့ပေးပါမယ်ကျမဘာလိုက်လို့ရမလားသူကမြန်မာစကားမတတ်ဘူးလေကျမကဘာသာပြန်ပေးမှဖြစ်မှာမင်းလိုက်စရာမလိုပါဘူးတို့ CID မှာတရုတ်ဘာသာပြန်တွေအများကြီးရှိတယ်ကဲငါတို့သွားမယ်လူဝေကိုစီကြောရေကန်နဲ့ထည့်လိုက်သည်လူဝေကအတော်လေးရုပ်ပြက်စင်းပြက်ဖြစ်အောင်မင်းဒဇက်ဇက်တုံနေ၏အမှုစေအဖွဲကလည်းတမင်မင်းစိတ်ဓာတ်စစ်စင်ရေးဖြူဟာရအလုံးပိတ်စကြောရေကန်းထဲတွင်ထည့်၍စောင့်ကြည့်နေခြင်းဖြစ်၏တနာရီပြီးတနာရီကြာလာသည်စုစုပေါင်း၄နာရီတည်တည်ခတ်တီကလူဝေပြုမှုကျူးလွန်ခဲ့ကြောင်းသက်သေပြစရာမရှိစင်စစ်မိတိပြုမှုနှင့်အရေးယူမည်ဒီကိုပင်မတိသည့်အခြေအနေလူဝေသည်မြန်မာနိုင်ငံအတွင်းသို့တရားဝင်နိုင်ငံကူးလက်မှတ်ဖြင့်ဝင်ရောက်လာသူဖြစ်သည်ရင်းနှီးမြှုပ်နှံမှုများလောက်ကရန်မြန်မာနိုင်ငံအတွင်းလေးလာနေစေကာလဖြစ်သည်ဒီချက်လက်နှင့်ပတ်သက်၍မတင်ငါဘွယ်ရာတစုံတရာရှာဖွေမတွေ့ရသည်လူဝေအပေါ်တန်တရားရှိသည်ကပြောင်းနေစေဖြစ်သောတရုတ်နိုင်ငံသားယူဘိုဝမ်ဇနီးမောင်နှံကိစ္စယူဘိုဝမ်မြန်မာပြည်တွင်ဝင်ရောက်လာစဉ်လေးစိတ်မှလူဝေကိုယ်တိုင်သွားကြိုသည်ဟုသောသတင်းကုန်သည်ကြီးမြောက်ဟိုတယ်သို့လည်းသူကိုယ်တိုင်ပို့ပေးလျက်နောက်တနေ့တွင်သူကိုယ်တိုင်လာခေါ်သွားလျက်နောက်ပိုင်း
ยูโบวันเนสันนี่มาวันนั้นเองก็สาวสาวมีสาวเปล่าตัวที่อันนี้ท่าที่เคยสานี่ปัตย์ยูลิวเอโก้ที่งามาเก็บพี่เนจินวีลิวเอก้ามันเลโก้ยาวเนติพี่เชนอ่ะตามไอเอซินเซียเพื่อก้าตูเด็กคนเนติยูนาดีฮอเดะแค่เนียเดียอันนี้วันจันทร์แค่เมียกูเอซินเซียเนจินวีตูก้าทุเดียเดะแค่อีเป็นเป้ามาเอ้ยแกงูจูเกะตัวต้องพี่เวคงจะทวีตัวดีพระเจ้าที่มีอัตตส่วนอยู่ตัวทวีอย่างนี้ตัวเรียนพี่หมดคู่คู่จูหลงท้าจีมาชีบาลีเย็นนี้ยิ้มสายเย่าอ๋อเจ้าเสียเจ้ามาชีที่เช่นมีก็ตัวกูป่วยเป็นติงอาเมกินพี่ลายอะไรดีทุกท้อยูบัวจะนิ่งมองในเจ้าส่งในมือในประเดี๋ยวมีที่เดินลงสามย่าอเมซีเอพเรียมาชีดีก็ขัดดีอเมซีเอพเรียพูดว่าการกูยังอยู่สูบบุหรี่อารมีเป็นเดี๋ยวพ่อตาเปลี่ยนเสียยาวลาดินเนี่ยมูซี่พ่อเวียก็ลิวเวกูท้าดิสิจอยแค่ไหนตัววิ่งแก่ดิลิวเวนี่ท้าก็เปลี่ยนคนนี้อีสิจอยสักการ์นี่เปลี่ยนอะไรยังบริจาคเพื่อนพี่หูสุยามีเอพี่ชิดูมาเลยอีเอเชนี่มีก็เข้ามาสอบพ้องกว่าทั้งส่วนไหนที่เอเชนี่ไม่ใช่ไหนนอบ้าหูสิจอยด้วยจอมยาอยากเข้ามาสอบเปลี่ยนไหนที่หูจุ้ยเลยลูเวกูไปกูจะอยู่อาบินเนติลายน์สกับยามาเตสเมโกนิโกซาเดมิมยาดีขมยานเนมเลี้ยวไปบ้านายงานตาเนี่ยอะไรนายงานมาขมยานนี่แกเรื่อยสาวกูเปล่าบ้าจันโอกาเตี้ยวนายงานตาบ้านี่รักก็รอเชียนทาวบีเนี่ยลี่มีผิวปากเลยขมยานจู่ๆมีมานายงานกูพาลาลูกได้เลยจันโอยินดีมีน้ำมูลเลยอ่ะสิ่งว่าเช่นนี้ลาลีลาลาบ้าเที่ยวนั่งแกก็ขมยาลาลงอ่ะขมยาเนี่ยดูประตูรีบาดเลยจะนอนเที่ยวเที่ยวลาลาบ้าพอประตูมาบ้าบ้าบ้าที่เมื่อกี้มีกูลิวเวก้าดินเยี่ยมูชีอ่างจูซาวีเพียงนี้ดีอมูเซ่พ่อแกสิจ่ายเช่นนี้กูอัตมาจันเน่พันธะตะเกตุลิวเวอีเลวชามูเช่นนี้กูเลยซีซีทีวีกล้องพิงมันลดอายุมาได้เดือนเลี้ยงชีวิตยูโบวันนี้สาวชายสุดเรียมยานายกูขมยาติดละที่เมกงก้าอาศัยกูและที่เปลี่ยนชาวเดียทูชาไลที่เมกงพี่อีมีอะไรมาท้าใจหน่อยพี่เอาเวลาที่เมกงจ้าตัวอันนี้คนนี้พี่ตัวเลี้ยมีหูอมูซีพ่อก้ามีอะไรท้าที่ท้าไม่แม่ยูโบวันนี้สาวชายสุดละก้าจะน้องไม่สวยเลยเว้ยพี่ตีรามายินนี่ก็ตีละตีอบีมาสาวเลวเลงงานจะคู่รังดูด้วยพี่แล้วใครจะตีเลยอ๋อเฮ้ยล่ะลิวเออีแต่เปลี่ยนแล้วตีช้าจังมูซี่พ่อเวียมยังไงมีตัวดีภาษาไม่ยากอมีเป็นชัดเจนสินซามียารอน้องมาทรียาเลยชูบัววันนู้นสันนิมาวเนี่ยมีมาพี่กูลาต่อเลยสุรายอ๋อเขมยาตีละโอเคจะน้องตีบ้าเลยที่กูอยากเจอเนี่ยก็มึงลาเราพี่พี่ชายเลยใช่ไหมจนเรากูได้นะตัวจูบีทรีจ้าเขาเดี๋ยวมาเดี๋ยวจะเนสโซโล่ปุ๊บไปกันได้เลยเราจะได้ทำเป็นจูบีจนเราเขาเดี๋ยวกูตัวจูบีตัวเลี้ยมยาเขาเดี๋ยวก็จะขายเช่าเก่าเราลาบาร์เลยทำเป็นซาบีเราจนเราก็เดี๋ยวพี่พี่มาละเพื่อเดี๋ยวมาพี่เขาเดี๋ยวมาเลี้ยลุ่มไม่รอที่จะพี่เราไม่ยาดีบูเลยตะคุกตัวเราไปกับจางทุยจะน้องหายในไทยเนี่ยตัวน้าเองก็ฟงเสียเปลี่ยวไม่รู้เปลี่ยวตัวบาร์เลยไอริลูกะพาลูโลเลี้ยวไว้แต่ดูเปล่าตู่จ้ากงลงกูตู่ไม่มาเราตีจะมาตีมาไอรินี่กะจะน้องรู้ด้วยบีเดนเอาไปตัวเนี่ยจะน้องลงว่าเสียตัวเปลี่ยวตัวแกบาร์เลยเปล่าตู่สกายเลยมาท้าวกูชายเว่ยไม่คนจะคู่ไม่จีนส่งเพื่อนไล่ดีไอรินี่กะเขมยาตู่รู้กูทำไม่จุดาไปใส่มาจุดาเลยอากาศเย็นสายน้ำมีตู้สีก้าชาเลยเหงาหงอเสียจีมีมหงอยน้อตู้อะไรบ่มีหูด้วยอยู่ใจพี่ไม่กงกูไม่จีนพี่ดีอะไรเราจะน้องไม่มีอุบยาเที่ยวแดงอาศัยแต่สายเมย์จะน้องก็เลยในชาติเดียวสุรอแล้วหนูสายน้ำเมรุไม่มาทำมีอุเลยตู้ก้าวในสุรสายกูตู้บ่ได้เย็บีง่ายกันในตัวจาระบ้าอมูเซ่พ่อแอดเว่ล
ลงว่าทบไปตัวทีอภิพิธีลูกเวกูชอบใจยิ้มยามันป่วยน่าเลยล่ะทีซอซอกะแต่จะตรงนี้บ่หน่วยไม่น่าเป็นในทีมยากาเลยแต่ก็เข้าชิงเข้ามีเที่ยวสาวในเจนเลยพี่นายทีพี่มุ่งมุ่งลงผู้ดูตามมาอยู่ตาที่ลูกเดียวอันนี้พี่เสียในยิ่งสายพี่ชิยามีกิจสามยากูจะได้จ่ายทีเป็นมหัศบาลาตัวกะทุกอันมุ่งอยากได้อันมีอยากพันยุ่ยอันมุ่งเสียพวกกูเลยจ่ายทีมยาเลยพี่นายเลยทีขมยาโรจงไหนขมยาโรจะอยู่ไหนไงกะจะยึดเดชวยมิวรีกะอยู่บ้านนู้นเลมยาเปล่าในจังจะอยู่เยรีซีมาแต่จะพูดในจุดจะอยู่ไหนไงจะพูดวันนี้กะจงดูกูจงดูกูอากูยิ่งจังลูกเจ้าตัวนี้เนี่ยคู่รบยาวนี้เลยต้องยาวเท่ากับตัวใหญ่เลยขมยากูสิ่งนี้จะรับเป็นมิสเตอร์ลิวไอ้ดีดอกมิสเตอร์ยูบัวจะนิ่มเอาเนี่ยเบโกตัวไหนเนี่ยพม่าชิดะไหนเนี่ยสุราขมยาตีนเปลี่ยวไปละลิวก็ขยายพินิติขนาโกโก้พิวิทันดีที่เชนิติตุบกะอัตติยาทาเลียชิจังตุเลตบบ่าวหันดูดีตุกะเลเอเลเนี่ยอามุเซอพวกูแต่เดี๋ยวยังสายบีเลยยูบัวสูเรตุกะจันนารุเตียวพีมาพูนทาร์เร่เชื่อหงจีเอียสาวลอยลงงานกงมันีเอ๋โอกะท้าพยาตู่กงมันีกะอาศุเชียรีเล่คอเรลีอามีนีเร่ลงงานจะคูปเชตเอ๋ด้วยเชียวันดุยกะเล่ตัวตัวมีอะไรลงงานกะเล่อาจจะกูอามีเนสูวารอบยาตีเร่ได้ไหมลีอาศุเชียวันดุยกะกูมันนี่เนี่ยเป็นอะไรสิเว้ยมาเสียงเช่นนั้นทบีอันยังเว้ยเปลี่ยนทบีสิจันเนี่ยถ้าเป็นแม่ตัวก็อสูเชียวันนี้ยังอันยังเว้ยด้วยกูเปลี่ยนทบมาเป๊ะเป๊ะไอ้การเงินเนี่ยจะใช้สิบวันลงงานด้วยพี่เจเจน่ายังเว้ยลงงานด้วยเลยเราเจลีไอ้เราด้วยเราเนี่ยกูอสูเชียวันนี้ก็ไม่เจนได้จ้าวเสียตีเรื่อยได้แต่โชว์ลู่เรื่อยสมมติอาจารย์ด้วยกันเลยเสียรู้มีมาบีมาสิ่งในใจเลยสุรตัวก็พูดภาษาสกากูเยอะอยู่ชื่อเสียงพูดภาษาสกากูเวลีหันพี่กังงูท่าดีเสียงพูดภาษาไม่ได้เลยเว้ยอีเล่จะน้องพูดเองจะน้องสกาพี่มาสู้เลยเสียเสียรู้มูเซียชีรู้เบียบกูบอกตาเบียเสียงพี่ด้วยบาร์อ่ะเอจะน้องพูดไหนน่าจะคู่กันอ่ะตัวฮะเช้าน่ายาวไปกี่สันเป็ดเด็บีออสเตรเลียไหนเงาโก้ตัวไหนมาเลยถามมาไม่เข้าแต่ดิยาไหนเงาจะคู่คู่โก้เลยตัวไหนเนี่ยลิยามาบีเด็กอะทวดตาการอ่ะดิยาไม่เหมือนทวดเบาด้วยกะทวดตัวรันนี่มาบ่เสียเอ้ยอามุเสียพ่อไอ้ด้วยมีตัวเนี่ยเสร็จแล้วสิจอยลงไหนตัวมีไม่เข้าจ้ะดูทวดสุจามยากะพี่นายเจชินีดีกว่ารอและไม่คันยุยยามีไม่เข้าปะตัวพี่ก็มีเลยขมย่าเอ๋ทวดสุจัดด้วยอ่ะขมย่ากูจะดูมีมาในงานยัดเพื่อนนี่เนี่ยสั่นเลยยังอยู่ทางอยู่ไหนเนี่ยอันนี้ทารอไม่ใช่เปล่าทำไมแม่ขมย่ารู้ต้องยอมเปล่าหนึ่งเด็กกิสานเนี่ยเป็นเด็กบีขมย่ารู้จะอยู่ในงานยัดเพื่อนกูอาจารย์จ้าบีตัวล้าขอเลยทีรอจะดูกะขมย่ากูไม่ใช่ยัดสักคำมาทิ้งติ้งทายาเลยแม่ขมย่ารู้จะอยู่ในงานกะยัดเพื่อนวันนี้ยาวเลยจะดูกะจะอยู่ในเปล่าไปเอี่ยมแม่คือขมย่าทวดสุเคเรอได้จะยกย้ายได้ว่าวันนี้และขันอังเปียบยาบีอามูโกสั่นเลยยังสายบีรอบยาฮะเสียอะลูรอมมันลูกบ้านเนี่ยเสียรู้ไว้ใจตัวลูกซีบีลูกเบี้ยวเนาะจะนอนต้องมามาเลยชีจีคู่บ้านเนี่ยลูกเวทยาได้เพียบยาพี่ตัวดีจะยกย้ายวันนี้ยังสายยามีโกตุลงนิมโยหามันสิคงมองมาทายในดีโกอินทรีย์ไม่จับเพียงสักคะแนนทายเยอะดีองค์นายยังโกเขาหนึ่งเว้นสามวิกูโกโก้เล่าเจียนตัวมีโกเป็นส่วนใหญ่แต่เพียงอามุเสพพ่อเวียนยากะวันวันสวดทายใจเยอะดีเตียวปีเรนตุอีน่าเจ้ามาพาเรศีเนมีโกลู่เวเน่เตียวปีเอจะพ่อเวียนยามาอับบ้าณท้าวเลโกเน่เฟวายลาตงเย่อีกการณ์นี้ตัวปิดตัวมาไหนเงี้ยเช้าห้องพี่เนี่ยยาสเวมุสงสารซีซีเยอุจิฮานามะทุเรียนยงจายมุเช้ามุจีเนี่ยเช้าแทบพ่อเวียนมาเรื่อยมิวตัวยาวลาดีทุนเงี้ยเนี่ยงานไหนเฉยแม
မန်လေးတားရဲတပ်ဖွဲ့မှုကိုယ်တိုင်ထိမ့်သိမ်းထားသောတရုတ်နိုင်ငံသားမစ္စတာလီဝေကိုမြန်မာနိုင်ငံဘက်မှတာဝန်ရှိသူများနှင့်တရုတ်ကောင်စီဝင်ရုံးမှတာဝန်ရှိသူများရှိတွင်အခမ်းအနားဖြင့်လွှတ်အပ်ပေးသည်မစ္စတာလီဝေထံမှသိသိထားသောအမေရိကန်ဒေါ်လာတရုတ်ယွမ်ငွေနှင့်ထိုင်းဘတ်ငွေအပြင်ခီးဆောင်သစ်တာတစ်လုံးနှင့်သူ့အသုံးဆောင်ပစ္စည်း25မျိုးအားတရဝင်လွှတ်ပြောင်းပေးအပ်သည်တရုတ်ပြည်သူသမ္မတနိုင်ငံရှန်ဟောင်းပြည်နယ်ရာဇဝဲမှုခင်ဆောင်သားစစ်စေးရဲ့ဦးစီးဌာနဒုတိယညွှန်ကြားရေးမှူးရဲမှူးကြီး၏ယေစုတင်စကားကိုမြမဘာသာပြန်ဆရာကဘာသာပြန်ပေးသည်အခုလိုတရုတ်မြန်မာနှစ်နိုင်ငံဆွေမျိုးပေါက်ဖော်များပြီးပြီးအိန္ဒိချင်းကောင်းများအနေဖြင့်အပြန်အလှန်လေးစားပြီးတနိုင်ငံရဲ့အခက်အခဲကိုတနိုင်ငံကအကူအညီဖြည့်ရှင်းပေးတဲ့မြန်မာနိုင်ငံရဲ့ဆိုင်ရွက်ချက်ကိုတရုတ်အစိုးရကိုစားကျွန်တော်ကအထူးကျေးဇူးတင်ပါကြောင်းပြောကြားပါရစေဒါအပြင်တရုတ်နိုင်ငံသားများပျောက်ဆုံးနေတဲ့ကိစ္စနဲ့ပတ်သက်ပြီးမိမိတို့ရဲ့အဖို့တန်အခြေအနေကိုအသုံးပြုပြီးစုံစမ်းအဖြေရှာပေးတဲ့ပြည်သူ့သမ္မတမြန်မာနိုင်ငံတော်ရဲ့နိုင်ငံဝန်ထမ်းများအားလည်းလေးစားခွန်ပြုပါကြောင်းနဲ့အထူးပင်ကျေးဇူးတင်ရှိပါကြောင်းပြောကြားပါရစေခင်ဗျာတက်ရောက်လာကြသည့်နှစ်ဖက်တာဝန်ရှိသူများကတရုတ်ရဲမှုကြီး၏ကျေးဇူးတင်စကားအစုံတွင်လက်ခုပ်ဩဝါဒပေးကြသည်ထို့ဖြင့်တရုတ်ပြည်မှပျောက်ဆုံးသူများအားကိုကြီးရှာဖွေပေးပါရန်အကူအညီတောင်းခံလာမှုအားမြန်မာနိုင်ငံရဲ့တပ်ဖွဲ့အနေဖြင့်အစွမ်းကုန်ကူညီခဲ့သဖြင့်ကြောက်ဆုံသူ၃ယောက်ထဲမှမစ္စတာလီဝေဟူသောတရုတ်နိုင်ငံသားအားတရုတ်တာဝန်ရှိသူများလက်သို့တရားဝင်လွှဲပြောင်းပေးအပ်လိုက်သည်2004ခုနှစ်ဖေဖော်ဝါရီလ4ရက်နနက်10:00ခွဲတွင်တရုတ်နိုင်ငံရှန်တုံးပြည်နယ်ရာဇဝဲမှုဆောင်သားစစ်စေးရေးဦးစီးဌာနဒုတိယညွှန်ကြားရေးမှူးရဲမှူးကြီးနှင့်အဖွဲ့သည်မစ္စတာလူဝေအားခေါ်ဆောင်၍မန္တလေးအပြည်ပြည်ဆိုင်ရာလေးစိမ့်မှမန္တလေးကုမင်းလေးချောင်းလိုင်း China Eastern B3019 လေးချောင်းခရီးစဉ်ဖြင့်တရုတ်နိုင်ငံသို့ပြန်လည်ခေါ်ဆောင်သွားလေသည်မြန်မာနိုင်ငံရဲ့တပ်ဖွဲ့သည်ငါလက်ကလွတ်လျင်ပြည်ပြည်ဟုသဘောမှတ်ထားမခံယူယူပုံဝန်ဇနီးမောင်နှံပျောက်ဆုံးမှုအားလက်လက်မိသည်များစုံစမ်းစေထောက်လန်းစေမေးမြန်းနေစေပင်2004ခုနှစ်ဖေဖော်ဝါရီလ22ရက်နေ့တရုတ်ပြည်သူသမ္မတနိုင်ငံရှန်တုံးပြည်နယ်လုံခြုံရေးဌာနလုံခြုံရေးဌာနခွဲမှုမစ္စတာပင်ဟိုပင်ဦးဆောင်သောတရုတ်ရဲတပ်ဖွဲ့ဝင်ခွနဲ့ဦးရန်ကုန်မြို့သို့ရောက်လာပြန်သည်တရုတ်တာဝန်ရှိအဖွဲ့နှင့်အတူပျောက်ဆုံးနေသောယူဘိုဝမ်၏အကိုမစ္စတာယူဝမ်ကျောင်းနှင့်ဆန်အောင်ရှန်၏ဦးလေးဖြစ်သူမစ္စတာဒူဝမ်ဂျောင်းတို့လည်းအတူလိုက်ပါလာခဲ့သည်တရုတ်နိုင်ငံရဲ့တပ်ဖွဲ့ဤစီကြောချက်အရာလူဝေသည်ယူဘိုဝမ်နှင့်ဇနီးဆန်အောင်ရှန်ဟာလဲဘေးညစ်တက်၍သူဝနာတွင်သူငှားနေထိုင်ခဲ့သောနေအိမ်ချမ်းဝင်းအတွင်မြုပ်ထားသည်ဟုဆို၏ထို့ကြောင့်တည်ဆုံးသူများ၏ရုပ်အလောင်းများကိုဥပဒေနှင့်အညီတူးဖော်ရာတွင်အကူအညီပေးပါရန်မေတ္တာရပ်ခံသည်Data Studio ရဲ့တင်ဆက်မှုတိုင်းကိုကြည့်ရှုနားဆင်ပေးကြတဲ့တယောက်ချင်းစီတိုင်းကိုကျေးဇူးအထူးပင်တင်ရှိပါရရှင်။နောက်ထပ်အစီအစဉ်တစ်တည်းမှာပြန်လည်ဆုံတွေ့ကြမယ်နော်။